ສະບາຍດີ, ມື້ນີ້ເຮົາຈະມາທົດສອບລຳໂພງມິນິໄຮໄຟສະປີກເກີ. ລຳໂພງລຸ້ນນີ້ຄຸນນະພາບດີ, ສຽງໃສ, ຄົມຊັດ. ຊື້ລຳໂພງລຸ້ນນີ້ເຮົາຈະແຖມຟຣີໃຫ້ເລີຍ ໄມໂຄຣ SD 8 ກິກ ມູນຄ່າ 50,000 ກີບ. ລຳໂພງລຸ້ນນີ້ເນາະ ຈະມີຫູອອກ, ໄມໂຄຣ SD, USB ໂຮສ ແລ້ວກະ USB DC ເນາະ ໃຫ້ເຮົາສຽບເຊື່ອມຕໍ່ກັນໄດ້ເລີຍເນາະ ຄືລຳໂພງທົ່ວໄປນັ້ນເອງ. ບັດນີ້ເຮົາຈະມາທົດສອບຄຸນນະພາບສຽງກັນເລີຍ ໂດຍຜ່ານການໃຊ້ອັນ USB ແຟລຊໄດຣຟ໌ເນາະ ໂດຍຜ່ານການໃຊ້ຜ່ານໂປຣແກຣມ iStick ນັ້ນເອງເນາະ. ເຮົາຈະມາທົດສອບເພງກັນເລີຍເນາະ. ໃນຂະນະນີ້ແມ່ນເຮົາກຳລັງເປີດເພງສະຕຣິງໃຫ້ທ່ານໄດ້ຟັງກັນເນາະ. ເຮົາໄດ້ເປີດສຽງລຳໂພງຈ້ຳແລ້ວເນາະ ແຕ່ລຳໂພງກໍຍັງບໍ່ມີການແຕກຫຍັງເກີດຂຶ້ນເນາະ. ກໍເສັ້ນທາງໄມ່ເຄີຍຊັດເຈນເລີຍສັກທີ ຈຸດມຸ່ງໝາຍໄມ່ມີ ໄມ່ຮູ້ສິ້ນສຸດທີ່ໃດ. ເຫັນບໍ່ເນາະ ຄຸນນະພາບຂອງລຳໂພງເນາະ ສຽງໃສ ຟັງຊັດ ບໍ່ມີແຕກຫຍັງເລີຍເນາະ. ເຫັນຊັນເປັນອະໄລໃນໃຈ ເນາະ ເຮົາປັບສຽງເນາະ ຄ່ອຍແຮງເນາະ ບໍ່ມີບັນຫາຫຍັງເລີຍ. ໄມ່ວ່າຄົນຈະຖາມເລື່ອງເທີມາກີ່ຄັ້ງ. ເອົາລະ ຕໍ່ໄປເຮົາຈະມາອັນຫຼິ້ນເພງເທັກໂນເນາະ ໂດຍຜ່ານການເປີດໂດຍອັນໂປຣແກຣມ YouTube ເນາະ. ເຫັນບໍ່ເນາະ ເຮົາເປີດເພງສະໄຕນີ້ ລຳໂພງກໍຍັງສຽງໃສແຈ້ງດີ ບໍ່ມີແຕກເນາະ. ເຮີ້ຍ ໄຫວເປົ່າ? ເອົ້າ ວ່າໄງ ສາຍຍໍ້? ໂອເຄເນາະ ບັດນີ້ເຮົາຈະມາເປີດເພງສະໄຕຮິບຮອບ R&B ກັນເລີຍເນາະ. ເຮົາຈະເປີດເພງຈ້ຳເລີຍເນາະ. ເຮົາເປີດຈ້ຳ ບໍ່ວ່າຈະເປີດເພງໃດໆກໍຕາມ ຄຸນນະພາບຂອງລຳໂພງເຮົາກໍບໍ່ມີແຕກ ບໍ່ມີສະດຸດຫຍັງເລີຍເນາະ. ເບິ່ງ ທ່ານຜູ້ຊົມຈະສັງເກດເລີຍເນາະວ່າລຳໂພງໂຕນີ້ເນາະ ສຽງຈະໃສ ເບສຈະແຮງ. ສຸດທ້າຍນີ້ ລູກຄ້າທ່ານໃດທີ່ສົນໃຈ ສາມາດຕິດຕໍ່ສອບຖາມຂໍ້ມູນ ແລະ ສັ່ງຊື້ໄດ້ທີ່ເພຈ imore.la ຂອງພວກເຮົາໄດ້ເລີຍເນາະ. ຂໍຂອບໃຈ.